Space Rider ເປັນເຄື່ອງບິນຖິ້ມລະເບີດທາງຍຸດທະສາດລ່ອງຫົນລຸ້ນໃໝ່ ທີ່ພັດທະນາຂຶ້ນໂດຍກອງທັບອາກາດສະຫະລັດ ໂດຍບໍລິສັດ Northrop Grumman ທັງອາວຸດນິວເຄລຍ ແລະ ອາວຸດທຳມະດາໄດ້. ລັກສະນະເດັ່ນ ເທັກໂນໂລຢີລ່ອງຫົນ Stealth Technology B-21 Raider ໄດ້ຮັບການອອກແບບມາເພື່ອການຫຼີກລ່ຽງການຕວດຈັບລະບົບເຣດາທີ່ມີຄວາມຖີ່ທີ່ກວ້າງຂຶ້ນ ເຄື່ອງບິນລຸ້ນກ່ອນຢ່າງ B-2 Spirit ດ້ວຍການໃຊ້ວັດສະດຸຊັບເຣດາ ແລະ ຮູບຊົງທີ່ລຽບນຽນ. ເຄື່ອງບິນລົບຍຸກທີ 6 Northrop Grumman ອະທິບາຍວ່າ B-21 ເປັນເຄື່ອງບິນລຳແລກຂອງໂລກ ດ້ວຍສະຖາປັດຕະຍະກຳແບບເປີດ Open System Architecture ທີ່ຊ່ວຍໃຫ້ການອັບເດດເທັກໂນໂລຢີຊອບແວໃໝ່ໆໄດ້ງ່າຍ ທຳໃຫ້ເຄື່ອງບິນສາມາດພັດທະນາໄປຕາມສະພາບແວດລ້ອມຂອງໄພຄຸກຄາມທີ່ປ່ຽນແປງໄປ, ສາມາດໃຫ້ການບັນທຸກອາວຸດ, ສາມາດບັນທຸກອາວຸດໄດ້ທັງແບບນິວເຄລຍ ແລະ ແບບທຳມະດາ ເຊັ່ນ ລະເບີດແຮງໂນ້ມຖ່ວງ B-61, B-83, ຂີປະນາວຸດຮ່ອນນິວເຄລຍພິດໄສໄກ 140 ຟຸດ ເມື່ອທຽບກັບ B-2 ທີ່ມີຄວາມກວ້າງ 172 ຟຸດ. ລູກເຮືອ ໃຊ້ລູກເຮືອສອງນາຍ ເປັນນັກບິນ ແລະ ຜູ້ບັງຄັບພາລະກິດ. ການອອກແບບແບບດິຈິຕອນ B-21 ຖືກອອກແບບດ້ວຍລະບົບວິສະວະກຳດິຈິຕອນທີ່ທັນສະໄໝ ຊຶ່ງຊ່ວຍລົດຄວາມສ່ຽງໃນລະບົບການປ່ຽນແປງ. ຄວາມຄືບໜ້າໂຄງການ ການເປີດຕົວ B-21 Raider ຖືກເປີດຕົວຢ່າງເປັນທາງການ ເມື່ອວັນທີ 2 ທັນວາຄົມ 2022, ການບິນຄັ້ງແລກເມື່ອວັນທີ 10 ພຶສຈິກາຍົນ 2024. ການເຂົ້າປະຈຳການ ຄາດວ່າຈະເລີ່ມເຂົ້າປະຈຳການໃນຊ່ວງກາງປີ 2020 ໂດຍກອງທັບສະຫະລັດມີແຜນທີ່ຈະຊື້ຢ່າງໜ້ອຍ 100 ລຳ. B-21 ຈະເຂົ້າມາເສີມທັບແທນທີ່ເຄື່ອງບິນລະເບີດລຸ້ນເກົ່າ ຢ່າງ B-1 Lancer ແລະ B-2 Spirit ໂດຍຈະທຳງານຮ່ວມກັບ B-52 ຊຶ່ງມີກຳນົດການໃຊ້ງານໄປຈົນເຖິງປີ 2050. ຖານປະຕິບັດການແລກຂອງ B-21 Raider ຖານທັບອາກາດ Edwards ໃນ South Dakota ຈະເປັນຖານທັບປະຕິບັດການແລກຂອງ B-21.